ເຮົາຊິມາເປີດກ່ອງເຊື້ອເຫັດລະໂງກພີ່ນ້ອງນີ້ ສັ່ງເຊື້ອເຫັດລະໂງກມາສອງຊຸດ ຊຸດລະສາມຂວດເຂົາວ່າ. ດຽວເປີດເບິ່ງກ່ອນ ມັນຕົງປົກບໍ່ນີ້. ສັ່ງຂອງເຄີຍບໍ່ຕົງປົກດຸ. ເຊື້ອເຫັດລະໂງກ ເປີດໂທລະສັບເຫັນໝູ່ເຂົາເກັບເຫັດລະໂງກຫຼາຍ ກໍເຫຼືອໃຈເຂົາພີ່ນ້ອງ ກໍເລີຍສັ່ງມາປູກ. ເປັນນ້ຳເຊື້ອເຫັດລະໂງກພີ່ນ້ອງນີ້ ສາມຂວດ 100 ລະໂງກ ເຂົາຂຽນໄວ້ລະໂງກຢູ່ນີ້ເນາະ ເຂົາຂຽນໄວ້ວ່າລະໂງກຢູ່. 200 ໄດ້ຫົກຂວດພີ່ນ້ອງ. ດຽວເຮົາຊິເອົາໄປໃສ່ເຫງົ້າໄມ້ຢາງນາ ໄວ້ຖ້າເກັບເຫັດໃນເຂົາ. ເຂົາວ່າໂຕນີ້ມັນເຊື້ອເຂັ້ມຂຸ້ນ ມັນຊິອອກໄວເຂົາວ່າ. ລອງເບິ່ງພີ່ນ້ອງ ເຊື້ອເຫັດລະໂງກ. ດຽວຊິໄປໃສ່ເຫງົ້າຍາງໄວ້ໃຫ້ແລ້ວ.